स्म विश्वदेवा कृत्य भवन्तमय्या निमन्त्रणीया निमन्त्रिता स्मः कालसंगत विश्वदेवा कामसंग विश्वदेवा आसन् नमः। कालसंगत विश्वदेवा कामसंग विश्वदेवा पादासन् नमः। कालसंगत विश्वदेवा कामसंग विश्वदेवा ନାହିଁ। କାଳସଂଗତ ବିଶ୍ୱଦେବା କାମସଂଗ ବିଶ୍ୱଦେବା ସଜାସଜି କରୁ, ମୁଁ ଏଇଠି ନେଇ ଆସିବି ସାଙ୍ଗେ ସାଙ୍ଗେ। ଗନ୍ଧପୁଷ୍ପଂ ସ୍ୱାହା। କାଳସଂଗତ ବିଶ୍ୱଦେବା କାମସଂଗ ବିଶ୍ୱଦେବା ଗନ୍ଧପୁଷ୍ପଂ ସ୍ୱାହା। କାଳସଂଗତ ବିଶ୍ୱଦେବା କାମସଂଗ ପୁଷ୍ପଂ ସ୍ୱାହା। କାଳସଂଗତ ବିଶ୍ୱଦେବା ଧୂପ ବନସ୍ପତି ରସ ଦ୍ରୁତ ଗନ୍ଧିହାଡ଼ିଆ ଗନ୍ଧମୁତ୍ତମ ଆଘ୍ରିୟଂ ସର୍ବଦେବାନାଂ ଧୂପଂ ପ୍ରତିଦୀପ୍ତ୍ୱାଂ। ଧୂପ ଥୋଇଦେ। ଧୂପଂ ସ୍ୱାହା। ପବନଟା ଲିଭି ଯାଉଛି। ଦୀପଂ ସ୍ୱାହା। ନେଗୁଲେ ସଂଯୁକ୍ତಂ ବର୍ଦ୍ଧି ସଂଯୁକ୍ତଂ ବହ୍ନିନାଂ ଯୁଜିତଂ ମୟା ଦୀପଂ ଗୃହାଣାଂ ଦେବେଶ ତ୍ରିଭୁକ୍ତ ତ୍ରିଭୁରାପଂ। ଧୂପ ଦୀପ ଥୋଇଦେ। ଧୂପ ଦୀପ ଆଚମନಂ ସ୍ୱାହା। ଆଚମନ ପାଣି। ଆଗଚ୍ଛନ୍ତୁ ମହାଭାଗା ପିତୃଲୋକ ବରପ୍ରଦା ଯେ ଯେତେ ବିହିତା ଶ୍ରାଦ୍ଧ ସାବଧାନ ଭବନ୍ତୁ ତେ। ସ୍ୱାଗତି ବହ ସୁସ୍ୱାଗତ ମାଧ୍ୟମ ସାଧକ ପୂର୍ବଂ ତତ୍ରାସ୍ମ ପିତୃ। ଆପଣଙ୍କ ନାଁ କ'ଣ? ରୁଦ୍ରପ୍ରସାଦ ଦାସଭୂମ ଆସନ ସୁଧାୟ ନମଃ। ରୁଦ୍ରପ୍ରସାଦ ଦାସଭୂମ ପାଦାସନ ସୁଧାୟ ନମଃ। ରୁଦ୍ରପ୍ରସାଦ ଦାସଭୂମ ପାଦ୍ୟಂ ସୁଧାୟ ନମଃ। ପାଦ୍ୟಂ ସୁଧାୟ ନମଃ। ରୁଦ୍ରପ୍ରସାଦ ଦାସଭୂମ ଗନ୍ଧପୁଷ୍ପଂ ସୁଧାୟ ନମଃ। ରୁଦ୍ରପ୍ରସାଦ ଦାସଭୂମ ଧୂପଂ ବନସ୍ପତି ରସଦ୍ଭୂତ ଗନ୍ଧ୍ୟାଦିଆ ଗନ୍ଧମିତମ ଆଘ୍ରିୟଂ ସର୍ବଦେବାନାଂ ଧୂପଂ ପ୍ରତିଦୀପ୍ତଂ ଦୀପଂ ସୁଧାୟ ନମଃ। ଦୀପ ସଂଯୁକ୍ତಂ ପ୍ରତି ସଂଯୁକ୍ତଂ ବହ୍ନିନାଂ ଯୁଜିତଂ ମୟା ଦୀପଂ ଗୃହାଣାଂ ଦେବେଶ ତ୍ରିଲୋକ୍ୟ ତିମିରାପଂ। ଧୂପ ଦୀପ ଆଚମନಂ ସୁଧାୟ ନମଃ। ନମସ୍କାର କର। ସର୍ବମଙ୍ଗଳ ମଙ୍ଗଲ୍ୟେ ବରେଣ୍ୟଂ ବରଦଂ ଶୁଭಂ ନାରାୟଣ ନମସ୍କୃତ୍ୟಂ ସର୍ବକର୍ମ।